ສະບາຍດີ ສະບາຍດີທຸກຄົນ. ມື້ນີ້ວັນເສົາເນາະ ແຕ່ວ່າເຫັນວ່າຍັງໃສ່ອັນຢູນິຟອມນີ້ແມ່ນໄປວຽກ ໄປເຄິ່ງມື້ເນາະ. ເພາະວ່າອັນມື້ວັນພຸດຫັ້ນລູກຊາຍບໍ່ສະບາຍ ແລ້ວກໍເອົາຢູ່ເອົາລາວເຄິ່ງມື້ເນາະ ແລ້ວກໍໄປເຄິ່ງມື້. ແຕ່ວ່າມື້ນີ້ວັນເສົາມື້ພັກ ແລ້ວກໍໄປແທນເຄິ່ງມື້ທີ່ເຮົາຂາດໄປຫັ້ນເນາະ. ອີ່ພໍ່ມາລະ ລະລະ ນີ້ນະ ບໍ່ຟັງ ບໍ່ມີເງິນ. ດຽວວ່າເຈົ້າບໍ່ມີເງິນ ຊິເອົານຳຂ້ອຍຊັ້ນດອກ. ດຽວວ່າເຈົ້າວ່າບໍ່ມີເງິນ. ຊິບໍ່ເປື້ອນບໍ່ເນາະເຈ້ຍຂ້ອຍ. ເອົ້າ ຄືບໍ່ເອົາຖົງ? ຕອນນີ້ເຮົາອັນໄປເລາະຊອກບານປະຕູເນາະ ເພາະວ່າເຮືອນເຮົາຍັງບໍ່ທັນມີບານປະຕູ. ນາ ຍັບອອກນາ ເຕັງນ້ອງນະ. ອັນພໍດີວ່າເຮົາອັນໄດ້ເງິນ ຊິວ່າເງິນຫຍັງກໍເງິນປັນກັນເນາະ ກັບພະນັກງານຢູ່ໂຮງແຮມຫັ້ນນະ. ເງິນອັນ ເງິນແຂກເອົາໃຫ້ເນາະ ເງິນແຂກເອົາໃຫ້ ແລ້ວເຮົາມາເອົາມາປັນກັນນະ. ມາ ມາ ດຽວຊິໃຫ້ເບິ່ງເນາະ. ນີ້ເນາະທຸກຄົນ ເງິນທີ່ເຮົາຊິເອົາໄປແລກຫັ້ນເນາະ ດຽວຊິມານັບເບິ່ງເນາະວ່າມີເທົ່າໃດ ແລ້ວເຮົາ ແລະ ບັດແລ້ວເຮົາຊິໄປແລກເປັນເງິນກີບເນາະ ແລ້ວອັນ ແລ້ວເຮົາຊິມາບອກອີກເທື່ອໜຶ່ງເນາະວ່າເງິນກີບຊິເທົ່າໃດ. ເງິນຢວນກໍມີທຸກຄົນ ອັນເງິນຢວນອັນນີ້ໃບ 20 ເນາະ ອັນນີ້ໃບ 10 ປະມານ 40 ຢວນເນາະ. ດຽວອັນເງິນ ດຽວເງິນໂດລາເນາະ ເຮົາຊິເບິ່ງວ່າເຮົາມີເທົ່າໃດເນາະ. ໜຶ່ງ 10 11 12 13 14 15 ໃບເກົ່າເນາະ ແຕ່ເຂົາຊິເອົາຈັກບໍ່ 16 17 18 19. ອັນນີ້ເງິນໂດລາເນາະ 100 ກັບ 19 ຫຍັງເກາະ 19 ໂດລເນາະ. ແລ້ວເຮົາກໍມີເງິນຢວນ 40 ຢວນ. ດຽວຈັກໜ້ອຍພໍ່ລາວຊິໄປແລກຢູ່ຮ້ານຂາຍຢາໃສສະອາດເນາະ. ໃສສະອາດ ໃສສະອາດ. ເງິນນີ້ແມ່ນເງິນທີ່ເຮົາປັນກັນໃນແຕ່ລະເທື່ອເນາະ. ອັນທີ່ເງິນອັນ 1 ດອນ 1 ດອນນີ້ແມ່ນເງິນທິບແຕ່ລະເທື່ອທີ່ອະນາໄມລະແຂກເອົາໃຫ້ເນາະ. ສ່ວນວ່າອັນນີ້ນີ້ແມ່ນເງິນອັນເບິດທຸກຄົນໃນພະນັກງານຫັ້ນເນາະ ເພິ່ນເອົາໃຫ້ ແລ້ວເຮົາມາຫານກັນເນາະ. ມີຫຼາຍຄົນກໍໄດ້ຄົນລະໜ້ອຍລະ ແຕ່ວ່າຂ້ອຍແລກເອົາເນາະ. ໂອເຄ ແລ້ວເຮົາມາເບິ່ງເນາະວ່າເຮົາຊິໄດ້ເທົ່າໃດເງິນກີບເນາະ. ຕອນນີ້ເຮົາຮອດໃສສະອາດແລ້ວແມ່ນບໍ່? ນີ້ເຮົາຊິມາແລກຢູ່ນີ້ເນາະ. ແມ່ບໍ່ໄປນະ ໃຫ້ພໍ່ໄປ. ເອົາເງິນໃຫ້ພໍ່. ພໍ່ນະ ຍັງບໍ່ໄດ້ໄປກັບອີ່ພໍ່ 100 ກັບ 19 ດອນ ແລ້ວກໍ 40 ຢວນ. ຄັນວ່າ 20 ພັນ ອັນນີ້ຄັນວ່າເຂົາໄລ່ອັນນີ້ 20 ພັນ ກໍຖືກ 2 ລ້ານເນາະ ຕົວນີ້ເນາະ. ເອີ ຕົວນີ້ 200,000. ເອີ 20 ພັນ 200,000 ອັນນີ້ເທົ່າໃດ? 20 ພັນ ໃບລະ 20 ພັນ. ສອງ ສີ່ ຫົກ ແປດ 42 ສີ່ 68 180,000. ເອີ ປະມານນັ້ນແຫຼະ. ແມ່ນເດ້ເນາະ. ນີ້ຮ້ານຂາຍຢາໂຊກດີເນາະ. ຢູ່ແຖວນີ້ມີແຕ່ຮ້ານຂາຍຢາໃຫຍ່ໆເດ້. ເອີ ມັນມີແຕ່ສອງຮ້ານເນາະ. ມີແຕ່ສອງຮ້ານເນາະ. ມີຮ້ານອັນ ຮ້ານຂາຍຢາໃສສະອາດ ແລ້ວກໍຮ້ານຂາຍຢາໂຊກດີເນາະ. ພໍ່ອຸ້ມ ເຊາະໆ ລູກກໍໄດ້ ອຸ້ຍ ໄປໃສກໍຢາກໄປນຳ. ລົດກໍຫຼາຍໆ ໜອງດ້ວງເດີທຸກຄົນ ອັນນີ້ ໜອງດ້ວງ ກໍຊິວ່າອີກໜຶ່ງກໍແມ່ນອັນເມືອງຈີນເນາະ ມີແຕ່ຈີນເດ້ ມີແຕ່ອັນນີ້ແຫຼະ ອັນເປັນຂອງລາວເນາະ. ແລ້ວມາເບິ່ງຟາກນີ້ເປັນຈີນໝົດເດີທຸກຄົນ ອັນນີ້ບິງຊຸນເນາະ ເປັນໂຮງແຮມຈີນ ຮ້ານຂາຍເຄື່ອງຊົງຈີນເນາະ. ໜອງດ້ວງເປັນເມືອງຈີນ ເປັນຮ້ານຂາຍເຄື່ອງ ເປັນອັນອີ່ຫຍັງເກາະ ກົນຈັກໜັກຫັ້ນນະເນາະ. ເຫັນແຕ່ຮ້ານຂາຍເຄື່ອງເນາະ ແຕ່ວ່າບໍ່ເຫັນຄົນຊື້ ຄົນຊື້ກໍອາດຈະແມ່ນເຂົາເອງຫັ້ນແຫຼະເນາະ ທີ່ເຮັດອີ່ຫຍັງກ່ຽວກັບເຄື່ອງທີ່ເຂົາຂາຍຫັ້ນເນາະ. ຄົນລາວເຮົາສ່ວນຫຼາຍກໍເປັນລູກຈ້າງແຫຼະເນາະ. ວ້າວ ລົດຫຼາຍ ຕອນນີ້ປະມານ 4 ໂມງປາຍເນາະ ຂະໜາດວ່າວັນເສົາເດນີ້ ຍັງສ່ຳນີ້ນະລົດ ຄັນແມ່ນວັນຈັນຫາວັນສຸກນີ້ບໍ່ໃຫ້ເວົ້າເລີຍລົດ. ມາແລ້ວ ມາແລ້ວ ດຽວມາລຸ້ນກັນເນາະວ່າຊິໄດ້ເທົ່າໃດເນາະ. ລູກກໍໄດ້ ໄດ້ເຍີະໄໝ? ເມື່ອກີ້ເຮົາເຫັນ ດີໃຈລະຕິໄດ້ໄປນະ ໂພດແທ້. ແມ່ ເມື່ອກີ້ມັນມີຂະໜົມເຫັນຕົກໄປແລ້ວ ແມ່ນຂະໜົມ ຢ່າເບິດ ຢູ່ຫັ້ນຊິມີຂະໜົມ. ບໍ່ 3 ດອນນະ ເຂົາບໍ່ເອົາເກົ່າ. ວ້າວ ວ້າວ ມັນເກົ່າແລ້ວຊິທຳຍັງໄງ? ເອົາ 4 ດອນບໍ່ເອົາ ແໜ ເອົາແຕ່ໃບໃຫຍ່ ເອົາແຕ່ໃບນ້ອຍ. ເອົາແຕ່ 50 ໄປ. ໂອ້ ຫຼາຍເຮັດນະ ໃຊ່ ບໍ່ມີເຈ້ຍມີຫຍັງເລີຍຫວາ ເຂົາບໍ່ໄດ້ບອກຫວາ. 2 ລ້ານ ໂຕນີ້ 2 ລ້ານເນາະ. ໜຶ່ງ ສອງ ສາມ ສີ່ ຫ້າ 505,000 2,505,000. ໂຕນີ້ເຂົາບໍ່ເອົາທຸກຄົນ ເຂົາວ່າມັນເກົ່າ. ອັນນີ້ເຂົາບໍ່ຮັບ. ສະຫຼຸບແລ້ວ 100 ກັບເທົ່າໃດເກາະ? ຂ້ອຍວ່າ 16 ດອນ. ແມ່ນດອນ 100 ກັບ 16 ດອນ ແລ້ວເຮົາໄດ້ເງິນກີບຢູ່ 2,505,000 ກີບ ຍັງຄືກັນ ເນາະ. ອັນນີ້ແມ່ນເລດອັນ ອັດຕາແລກປ່ຽນອີ່ຫຍັງເກາະ ເອກະຊົນຫວາ ຫຼືອີ່ຫຍັງ? ດຽວເຮົາຊິໄປຖາມປະຕູບັດນີ້ເນາະ ເຮົາໄດ້ເງິນແລ້ວ. ໄດ້ເງິນເກົ່າດິ ນີ້ເງິນເກົ່າ ເງິນຢວນເຂົາກໍບໍ່ເອົາທຸກຄົນ ເຂົາຈະເອົາແຕ່ 50 ຢວນຂຶ້ນໄປເນາະ. ອັນນີ້ 10 ຢວນ 20 ຢວນ ແລ້ວເພິ່ນບໍ່ເອົາ. ໂອເຄ.